ପୁତ୍ରା, ତୋର ବୁଆ ଠକୁ କରୁଛୁ କାଁ ବୋ? ଇ ତୋର ବୁଆ ଠକୁ ବୋଇଲେ କାଣା? ହୀରା, ବଡ଼େ ତ ସମ୍ବଲପୁରୀ ଭାଷା ଥି କହକା ବହକା ହେଇଛୁ। କହ ତ କାଁ, ତୋର ବୁଆ ଠକୁ ବୋଇଲେ କାଣା ସମ୍ବଲପୁରୀ ଭାଷା ଥି? ବହୁତ ମହାରାଜାଙ୍କର ଜୟ ହଉ। ବହୁତ ଖୁସି ଲାଗୁଛେ ଯେ ଯଦି ଏତ୍କି ଦିନ ତକ୍ ବରଗଡ଼ ଧନୁଯାତ୍ରା ବିଶ୍ୱ ପ୍ରସିଦ୍ଧ ବୋଇଲେ କେବଳ ଏଇଟା ଗୋଟେ air stage, open air stage। ଆଉ ଏଇ ଜାଗାରେ ପ୍ରତ୍ୟେକ ଜଣେ ଜଣେ ଦର୍ଶକ, କଳାକାର ଏବଂ ମହାରାଜ ହଉଛନ୍ ସୁପର କଳାକାର। ଯେନ୍ ପ୍ରଶ୍ନ ଆଜି ଚାଲୁଛେ, ଗୋଟେ ଭାଷା ଉପରେ ଚାଲୁଛେ, ମୁଇଁ ମହାରାଜକୁ ସାଲ୍ୟୁଟ କରମି ଯେ ଯେନ୍ ଭାଷା ଆମେ ଟୁଣେ ଧରସୁଁ, ସେଥିର୍ ଭାଷାର ଆନ୍ସର ଆମେ ଲୋଏ ଦେଇପାରୁ। ଏନ୍ତା କୌଣସି ମହାରାଜ ନାଇଁ ନ ଯେ ଭାଷା ଆନ୍ଦୋଳନ ଲାଗି ପ୍ରତ୍ୟେକ ପଦେ ପଦେ କଥା କି ସମାଜକେ ନିଆ ଚାଲି ନେବାରଟା। ସେ କହୁଥିଲେ, ତୋର ବୁଆର ଠୁକୁ ବଏଲେ କାଣା ବୋ, ତୁଇ ଗେନ୍ଧା ବଏଲେ କାଣା ବୋ? ପ୍ରକୃତ ଆଜ୍ଞା, ମନ ବେହକି ଯାଏସି। ଇ ଶବ୍ଦ ଶୁନବାର ଲାଗି ଆଜକା America, England, Asia, New Zealand, France, Russia, ସବୁ ଜାଗାରେ ତଡ଼ପୁଛନ୍। ଆପଣ ସମ୍ବଲପୁରୀ ଗୀତ ବାଜଲେ ବିଦେଶୀ କୁଆରୀ ମୁଣି ମାନେ ଫଦକ ଫଦକ ନାଚୁଛନ୍। ତ ଧନ୍ୟବାଦ, ଯେନ୍ ଭାଷାର ମୁଡ଼ ଆଡ଼େ ଚନ୍ଦ୍ରବିନ୍ଦୁ ଲାଗ୍ସି, ଆଉ ଯେନ୍ ଚନ୍ଦ୍ରବିନ୍ଦୁ ଶିବଙ୍କର ମୁଣେ ଥିସି, ମୋର୍ ଭାଷାର ପ୍ରତ୍ୟେକ ଚନ୍ଦ୍ରବିନ୍ଦୁ ଶିବ ଭଗବାନ ମୁଣେ ଲାଗ୍ସି। ତ ମତେ ପ୍ରଶ୍ନ ଅଛେ, ଠୁକୁ ବଏଲେ କାଣା, ଗେନ୍ଧା ବଏଲେ କାଣା? ଠୁକୁ ଗୁଟେ ଉପଶବ୍ଦ ଆଜ୍ଞା, ଯେନ୍ତା ପୂର୍ବ ଓଡ଼ିଶାରେ ଗୁଟେ ଲାଗ୍ସି, ତୁ କୁଆଡ଼େ ଯାଇଥିଲୁ, କଣ କରୁଥିଲୁ, ଏନ୍ତା ଟାଇପର। ଠୁକୁର ଅର୍ଥ ହଉଛେ, ଇଟା ଗୁଟେ ଏନ୍ତା ଶବ୍ଦ ଆଏ ଯେ ପ୍ରତ୍ୟେକ ଶବ୍ଦରେ ଇତାର ବ୍ୟବହାର ହେଇପାରବା। ସ୍ୱରବର୍ଣ୍ଣ ଆର୍ ବ୍ୟଞ୍ଜନ ବର୍ଣ୍ଣ ଭିତରେ ଯେନ୍ତା O, U, I, O, U ଯେନ୍ତା ଅଛେ, ସେନ୍ତା ଠୁକୁ ଶବ୍ଦ, ତୁଇ ନାଇଁ ଖାଉ, ତୋର ବୁଆ ଠୁକୁ କରବୁ, ସେଥି ବି ଲାଗଲା। ହବା, ତୁଇ ଏଟାକେ କେନ୍ତା କରୁଛୁ, ତୋର ବୁଆ ଠୁକୁ କରୁଛେ, ସେଥି ବି ଲାଗଲା। ତ ଇଟା ସ୍ୱରବର୍ଣ୍ଣ ଆର୍ ବ୍ୟଞ୍ଜନ ବର୍ଣ୍ଣ ଭିତରେ ଯେନ୍ ଗୁଟେ ଫେଣ୍ଟା ଫେଣ୍ଟି ଶବ୍ଦ, ଇଟା ହଉଛେ ଗୁଟେ ଉପଶବ୍ଦ ମହାରାଜ। ମାନବାର କେ ପଡ଼ବା ବୋ ତୋର ଦିମାଗ କେ। କେନ୍ଦ୍ରେ ବୋଲେ କରି ଆନିକେ ଥୁଇ ନେଲା। ନାଇଁ ଜାନଲେ ବି। ଧନ୍ୟ।